Dance media में आप सबका स्वागत है। आज का खास report women's day special, जो कि मार्च 8 को किया गया है और यहाँ पूरे दुनिया में, पूरे जगत में जिसको सेलिब्रेट किया है। माशो नाक रंग, जहाँ ऑरेकल्स का यानी यहाँ लाह का कितना इम्पोर्टेंस है और माशो के मोनेस्ट्री का जिस तरह से आप हमेशा सोचते होंगे कि कलर में क्या, आखिर इसके पीछे क्या राज है, वो बताते हैं। बोटी लैंग्वेज को लेके खासकर एक नई उम्मीद, बड़े बुजुर्ग बच्चे सभी जो है 40 दिन के क्लास करते आए हैं। हर साल 8 मार्च को आने वाले अंतर्राष्ट्रीय महिला दिवस सिर्फ एक तारीख नहीं, बल्कि नारी शक्ति का उत्सव है। ये दिन याद दिलाती है कि दुनिया की हर नारी अपने भीतर अनगिनत सपने, संघर्ष और सफलताओं की कहानी समेटे हुए हैं। उनकी हंसी में सुकून है, उनकी आंखों में जज्बा और उनके कदम में एक नई दुनिया बनाने की ताकत। महिला दिवस सिर्फ बधाइयों का मौका नहीं, बल्कि संकल्प लेने का भी दिन है। हर नारी एक समान, समान अवसर और स्वतंत्र मिले, क्योंकि जब एक नारी आगे बढ़ती है तो पूरा समाज आगे बढ़ता है। और नारी शक्ति की जब हम बात करें या वुमेंस डे के सेलिब्रेशन को लेके एक बात करें, तो हम बहुत सारे ऐसे औरतें हैं जो ज़मीनी स्तर पे काम करते हैं, जो शायद लाइमलाइट में नहीं आ पाते हैं, क्योंकि उनका बहुत बहुत बड़ा कंट्रीब्यूशन रहता है, जहाँ एक नाम लेना या उनको ढूंढना उतना ही मुश्किल हो जाता है। क्योंकि ऐसे भी बहुत औरतें पाए गए हैं जो बिल्कुल ही मीडिया के सामने, कैमरे के सामने अपने आप को दिखाने से वो कतराते हैं। तो इस माध्यम से हम वो पूरे नारियों को आज नमन करते हैं, उनको सेलिब्रेट करते हुए हम सभी को बधाई देते हैं। हम ये नहीं मानते हैं सिर्फ एक ही दिन नारियों को सेलिब्रेट करना चाहिए, बल्कि पूरे साल जो है नारियों को उतने सम्मान से और उतने प्यार से जो है उनको सेलिब्रेट किया जाना चाहिए। ནེ་ཤ་ནལ་ཝུ་མེནས་ཌེ་ངའི་བཀྲ་ཤིས་བདེ་ལེགས་ཞུ་ཡིན། བུམ་པ་རིག་ཞུ་ཡིན། ལོ་ཏང་ནང་ཙོགས་ལ་ང་ཏང་དེ་རིང་ཡིན་ན་ང་ཏང་སོ་ཤལ་ཝེལ་ཕེར་ནང་ཆོས་ཚོགས་ཚང་མས་དེ་རིང་ང་ཏང་ཨི་ཞག་པོ་དགའ་སྟོན་པོ་ཞུ་ནང་སེ་ཅེས་ལ་ང་ཏང་ཚང་མ་ཨི་ཀ་ཞལ་འཛོམས་སྐྱོད་དེ་ནོག། དེ་རིང་མ་དགའ་དགའ་སྐྱིད་སྐྱིད་ཚང་མའི་སང་ཧ་ལ་ང་ཏེ་བོ་ཞུ་ཉིན་རག། ཝུ་མེནས་ཌེ་ནང་ང་ཏང་ད་ལོ་33% རི་ཛར་ཝེ་ཤན་བོ་ང་ཏང་ན་ནིང་ང་ཏང་ཨོ་ནར་རེ་བལ་CEC ཨིན་དྲ་ཞག་ག་ང་ཏང་ཀོ་མིཊ་མེནཊ་མཛད་དེ་ཨིན་པིན། ང་ཏང་ཨི་བོ་སལ་ཨིན་ཞུས་ཏེ། ཏེ་ནེ་ང་ཏང་དེ་རིང་ཨིན་དྲ་ཉི་ཞེ་ཨི་ཟུག་པོ་མི་ཌི་ཡ་བརྒྱུད་དེ་ངས་ཏེ་བོ་ཞུ་ཅེས་རག། ང་ཏང་ཨོ་ནར་རེ་བལ་པྲ་དྷན་མན་ཏྲི་ཨོ་ནར་རེ་བལ་ང་ཏང་ཨ་མིད་ཤཱ་སྐུ་མདུན། ཏེ་ནེ་ཀི་རན་རི་ཇུ་ཇི་ལེབ་ཊེ་ནེནཊ་གོ་ཝར་ནར། ཏེ་ནེ་ང་ཏང་ཨོ་ནར་རེ་བལ་CEC སྐུ་མདུན་ལ་ང་ཏང་ཐུགས་རྗེ་ཆེ་ཞུ་ཡིན། ཨི་བོ་ཨིམ་པི་ལི་མེནཊ་མགྱོགས་པ་མཛད་ཅེས་སི་ཕི་ཡ། ཏེ་ནེ་ཏེ་བོ་ནང་མཉམ་པོ་མཉམ་པོ་ངས་ཏེ་བོ་ཞུ་ཅེས་རག། དག་ས་ཉེ་ཞ་ཚང་མ་ཀ་བོ་ཀ་བོ་ང་ཏང་ལས་ཁུངས་ཨིན་ན་སྐྱོད་ཁན་ནི་བུ་མོ་ལ་དེ་རིང་ཨི་ཙོགས་དགའ་སྟོན་ཨིན་ན་ཐུགས་ཉན་ན་མི་རུག་ག་ཞུ། ཁོང་ལ་རང་རང་ཨོ་ཕིས་གུན་ལ་སྐྱོད་དགོས་ཞུ། རང་རང་སྐུལ་གུན་ཌིའུ་ཊི་མཛད་དགོས་འདུག། ཏེ་གུན་ནང་འདོད་པ་ཡོང་འདུག་པ་ཨི་ཙོགས་ཅོ་ཅེས་ལ། ངས་ཏེ་བོ་སམ་མ་རག། དེ་རིང་ཞག་པ་ང་ཏང་ཚང་མ་ལ་ཆུ་ཊི་ཞིག་ཙོགས་ཤིག་བུ་མོ་ལ་སལ་པིན་ན། ཏེ་ནེ་ང་ཏང་ཚང་མ་སྐྱིད་པོ་ཞིག་ཁོང་གུན་ལའང་ཨི་སྐྱིད་པོའི་ནང་ཐུགས་ཉན་ཅེས་ཤིག་ཙོགས་ཤིག་ང་མཐོང་འདུག་ཡ། ཏེ་ནེ་ན་ནིང་ང་ཞེ་ཏེ་བོའི་རི་ཀུ་ཨེསཊ་པོ་ཅོས་པིན། ཏེ་ཆུ་ཊི་བོ་སལ་མ་ཉན། ངས་སམ་མ་རག་ཡོང་ཅེས་ཅན་ནི་ཡང་སྟིང་མ་ལོའི་ནང་ཨི་ཙོགས་པོ་ང་ཏང་རི་ཛར་ཝེ་ཤན་བོ་ཐོབ་པ་ཅིག་ན་ང་ཏང་ན་བུ་མོ་ནི་ཀའུན་སིལ་ལི་ནང་ཡོངས་ཏེ་ང་ཏང་ན་བུ་མོ་ནི་ཨི་དོན་རྩ་བོ་སེལ་ཨིན་ན་སམ་མ་རག་གོ་ལོ། और वही हिमालयन रेंज में जब ऑरेकल की बात करते हैं, यानी लाह, और यहाँ पे देखा जाता है। और फिर हाल ही में जो गुरु शिशु अभी आपने देखा है 2 दिन का, वो भी आपने देखा कि किस तरह से ऑरेकल वहाँ आते हैं और किस तरह से मान्यता कितना है लद्दाख में। और वही बहुत जल्द माशो नकरंग भी जल्द शुरू होगा। और वही जो है ऑरेकल का किस तरह से इम्पोर्टेंस रहता है, क्यों माना जाता है और इस दिन को क्यों यहाँ पे ऑब्जर्व किया जाता है, आइए सुनाते हैं एक रिपोर्ट में भी। और आपको ये भी बता दूं, और जब भी आप ऑरेकल को वहाँ दर्शन के लिए जाते हैं तो सख्त फोटो और वीडियोग्राफी सख्त मना होता है। आइए एक रिपोर्ट। ད་ང་ཏང་འདྲ་པར་རྒྱབ་མི་ཆོག་ཅེས་སི་རྒྱུ་མཚན་གཙོ་བོ་ཏེ་ཟུག་ཞིག་འདི་འདུག། ཀ་བོ་ཁྱེར་ཏེ་ང་ཏང་ད་བླ་མ་རིན་པོ་ཆེ་ཞིག་ག་ང་ཏང་འདྲ་པར་རྒྱབ་པ་ཅིག་དང་། ཏེ་བླ་མ་རིན་པོ་ཆེ་ཁྱེར་ཏེ་ན་ང་ཏང་སྐུ་འཁྲུངས་པ་ནེ་ཐོ་རེ་ང་ཏང་སྐུ་མ་གཤེགས་ཚུག་པ་ཁོ་བླ་མ་རིན་པོ་ཆེ་རང་ཁོ་བཞུགས་པ་སང་ཁོ་ང་ཏང་རྩ་བའི་བླ་མ་ཟེར་དང་མགོ་བ་ཁུར། ཏེ་ནེ་ང་ཏང་མཆོད་ཁང་ནང་ང་ཏང་བཤམས་མ་མཛད། ཏེ་ནེ་ང་ཏང་ཅི་ཞུ་ང་ཏང་གསོལ་བ་འདེབས་པ་མཛད་ད་ནོག་པ། སོང་པ་སང་ཁོང་སྐུ་པར་བོ་ང་ཏང་འོ་ཟུག་ཞིག་བོ་ནོག། ཏེ་ནེ་ང་ཏང་ལོ་བར་བོ་ཁྱེར་ཏེ་ན་ང་ཏང་ལོ་བཞི་བཞི་མ་ནེ་མཛད་ད་མ་ནོག་པ། སོང་པ་སང་ལོ་བཞི་ན་ང་ཏང་ཁོང་སུ་ཞིག་མཛད་ན་ཏེ་ང་ཏང་རྩི་བ་རྩི་སྟངས་ཕུལ་ལ་ནོག། ཏེ་ལོ་བཞི་སི་སྟིང་ནེ་ཏེ་ནེ་ཏེ་འདྲ་པར་བོ་ཁྱེར་ཏེ་ན་ང་ཏང་རྩི་བ་རྩི་སྟངས་ཡོང་མི་ནུག། ད་སྟིང་ནེ་ང་ཏང་ལྟ་ན་ཡང་ང་ཏང་འདྲ་མ་ཅོས་ཁན་ཙོགས་ཤིག་ཆ་རུག། སོང་པ་སང་ཏེ་སེ་ཀ་ནེ་ང་ཏང་ཅི་ཆ་ནོག་ཟེར་ན་ང་ན་ང་ཏང་རྩི་བ་རྩི་ཁུར་ཕུལ་ཏེ་སྟིང་ནེ་ང་ཏང་ངའི་ཡིན་ད་སྣང་མེད་བཏང་སྟེ་ཆུ་ནང་འཕངས་ཏེ་བོར་ར་ཅིག་དང་ཏེ་ནེ་རང་ཏེ་ནེ་ཚོགས་བསོད་ནམས་པོ་ཏེ་ནེ་ཟད་ད་ནོག་ཞུ་ཅེས། སོང་པ་སང་ཏེ་སེ་ཉམ་པོ་ཉམ་པོ་ནམ་རྒྱུན་ནེ་ཏེ་བྱ་བ་ལམ་འགྲོའང་མི་རྒྱུག་ཅེས་ཡོང་ནོག་ཞུ་ཅེས། སྔན་མ་ནེ་ང་ཏང་དགོན་པ་འོ་ཏེ་ནག་རང་ཟ་ནེ་ཏེ་ནེ་ང་ཏང་ཝི་ཌིའོ་རྒྱབ་ཁན་དང་ཏེ་ཟུག་མང་པོ་ཡོང་དེ་ད་ཁོང་ཀུན་ཏེ་མདང་དེ་རིང་དུས་ཚོད་ད་འགྱོད་པ་སྐྱེ་རུག། ད་ངས་ཏེ་ཅོ་ཅེས་པོ་མ་ནེ་མ་འགྲིག་ཏོག་ཞུ་ནོག། སོང་པ་སང་ཅི་ན་ཅི་ཞུ་ན་ཙིག་བ་ཤ་ཙོགས་ཤིག་དང་ཙིག་རང་དང་རང་བྱ་བ་ལམ་འགྲོ་མི་རྒྱུག་ཅེས་ཏེ་ཟུག་ཡོང་འདུག་ཞུ་རུག། སོང་པ་སང་གཙོ་བོ་ཡིན་ན་ང་ཏང་ནག་ཤ་རྒྱབ་མི་ཆོག་ཅེས། ཏེ་ནེ་ང་ཏང་ཉེ་ཞ་ནག་ཤ་རྒྱབ་ཁན་དང་ཏེ་ནེ་འདྲ་པར་རྒྱབ་ཁན་ཉེ་ཞ་ནོ་ད་ནོག། རང་ཚོགས་བསོད་ནམས་ཟ་ཅེས་རང་ཏེ་ནེ་ང་ཏང་བྱ་བ་ལམ་འགྲོ་མི་རྒྱུག་ཅེས་སི་ཕི་འོ་ད་ཏེ་ཕི་ང་ཏང་རྒྱབ་མ་ཅོས་ནོག་ཞུ་ཅེས། तो वही हम आपको हमेशा अचंभित कर देते होंगे। जब भी आप कहीं मोनेस्ट्री में विज़िट करते हैं तो आप देखते होंगे कि किस तरह से मोनेस्ट्री को पेंट किया गया है और ये पेंट में बहुत सारे मतलब छुपे रहते हैं। क्यों किया जाता है, ये कलर किस लिए इस्तेमाल किए जाते हैं, उन सब बारे में आइए सुनाते हैं एक रिपोर्ट। ང་ཏང་བོད་ཕྱོགས་ཡིན་འགྲོ་ཏེ་ན་ཚོ་རྒྱ་གར་ནང་དགོན་པ་མང་ཆེ་ཞིག་ག་ས་སྐྱའི་དགོན་པ་ཁག་གུན་ན་ཏེ་ནེ་ང་ཏང་འི་ཚོན་མདོག་གསུམ་པོ་ཏེ་ནེ་གསར་ཏེ་ཡོད་ཀྱག་ཞུ་ཅེས། ད་འི་སེ་ཅི་མཚོན་ན་ནོག་ཟེར་ན་ཏེ་ནེ་ཁ་ཏང་ཞུས་བཏང་ན་ཏེ་ནེ་ང་ཏང་དཔལ་ལྡན་ས་སྐྱ་པའི་ཡི་དམ་ཀྱེ་རྡོ་རྗེ་ཟེར་ཏེ་ནེ་ཐུགས་ཏེ་ནེ་ཐབས་དང་ཤེས་རབ་གཉིས་སུ་མེད་པའི་ཡེ་ཤེས་ཏེ་མཚོན་ན་ནོག་ཞུ་ཅེས་ཨིན། ཏེའང་ཏེ་ནེ་ང་ཏང་ཀྱེ་རྡོ་རྗེ་བསྟོད་པའི་ནང་ཐམས་ཅད་དངོས་པོའི་རང་བཞིན་མཆོག། གདོད་ནས་ཐམས་ཅད་བདག་ཉིད། ཐབས་དང་ཤེས་རབ་གཉིས་སུ་མེད་པ་ཀྱེ་རྡོ་རྗེ་ཕྱག་འཚལ་ལོ། ཐབས་དང་ཤེས་རབ་གཉིས་པོ་མཚོན་ན་ནོག་ཞུ་ཅེས། ཏེ་ཀ་ཟུག་ཤིག་མཚོན་ན་ནོག་ཞུ་ན་ཏེ་ཀྱེ་རྡོ་རྗེ་ཟེར་ཏེ་ནེ་ང་ཏང་སྐུ་ལུས་པོ་ལ་དབུ་བརྒྱད་དུ་བརྒྱབ་པ། དབུ་བརྒྱད་ཀྱི་ནང་ནེ་གཙོ་བོ་བོ་ཏེ་ནེ་གཙོ་བོ་དབུ་གསུམ་པོ་ཏེ་ཏེ་གཞུང་སྔོན་པོ་ཏེ་ནེ་གཡས་པ་དཀར་པོ་གཡོན་པ་དམར་པོ་བརྒྱབ་པ། སོང་པ་སང་དཀར་པོ་ཟེར་ཤེས་རབ། ཏེ་ནེ་དམར་པོ་ཟེར་སྙིང་རྗེ་མཚོན། ཏེ་སྔོན་པོ་ཟེར་ཏེ་ཐབས་དང་ཤེས་རབ་གཉིས་པོ་ཏེ་མ་བརྟན་པོ་ནམ་མི་ནང་ཏེ་ནེ་ཐུགས་པོ་ཁྱེར་ན་ཐབས་དང་ཤེས་རབ་གཉིས་ཟེར་ཏེ་འདུག་མཚོན་ཅིག་ནས་ཀ་ཅིག་མཚོན་ན་ནོག་ཞུ་ཅེས། སོང་པ་སང་དོན་དག་པོ་འི་སེ་ཏེ་ནེ་དགོན་པའི་ཏེ་ནེ་ང་ཏང་ཚོན་མདོག་ཏེ་ནེ་དཀར་པོ་སྔོན་པོ་དམར་པོ་གསུམ་འདི་སེ་ཏེ་ནེ་སངས་རྒྱས་སི་ཏེ་ནེ་སྐུ་གསུང་ཐུགས་ཀྱི་ནང་ནེ་ཐུགས་ཐབས་དང་ཤེས་རབ་གཉིས་སུ་མེད་པའི་ཡེ་ཤེས་པོ་མཚོན་ན་ནོག་ཞུ་ཅེས་ཨིན། जल्द लौटेंगे एक ब्रेक के बाद। རྐྱང་ཕྱག་ཆོས་སྐུལ་ཚོགས་པའི་ཕྱོགས་ནེ་ཆོས་ཟླ་དང་པོའི་ནང་ང་ལ་དྭགས་སི་གནས་བྱིན་རླབས་ཅན་ཀུན་ལ་རྐྱང་ཕྱག་གི་སྐུལ་མ་མཛད་དེ་ཅིག་དང་བོད་ཟླ་དང་པོའི་ཚེས་ 7 དང་ 8 དི་ཞག་ཀུན་ལ་ཤེས་ཐུབ་པའི་སྐུ་མདུན་ནེ་རྐྱང་ཕྱག་གི་གླིང་སྐོར་གྲ་སྒྲིག་མཛད་དེ་ཨིན་ནོག། ཀ་ནང་ང་ལྟད་མོ་པ་ 700 ཙམ་ཐུས་ས་མཛད་དེ་ཨིན་ནོག། ཨི་རིང་ལ་བསྟན་པའི་སྦྱིན་བདག་དང་རོགས་མཛད་མཁན་ཤེས་ནཱ་རོ་ཕོ་བྲང་ངི་ཆོས་མཛད་མ་ལྷན་རྒྱས། འབྲུག་པདྨ་དཀར་པོ་ཚོགས་ཆུང་ངི་ཁྲི་པ་གཙོས་པའི་ལས་བྱེད་པ་ལྷན་རྒྱས། འབྲུག་པདྨ་དཀར་པོའི་སློབ་གྲྭའི་སློབ་སྤྱི་མིང་རྒྱུ་རང་མོ་གཙོས་པའི་ལས་བྱེད་པ་ལྷན་རྒྱས། སྐུ་ཞབས་བཀྲ་ཤིས་དབང་རྒྱལ། ནང་པའི་ཆོས་སྐུལ་ཚོགས་པའི་ཁྲི་པ་དང་འཐུས་མི་ལྷན་རྒྱས། གླེ་ངོ་སི་ཅུ་ཙེ་སྐུ་ཞབས་དབང་རྒྱལ་གཙོས་པའི་ཡུལ་མི་ལྷན་རྒྱས། ལུ་གུ་ཙེ་ཆུ་ཤུ་ཚོགས་པའི་དབུ་སྐྱོང་སངས་རྒྱས་གཙོས་པའི་ཡུལ་མི་ལྷན་རྒྱས། སྐུ་ཞབས་སངས་རྒྱས་རྡོ་རྗེ་པོ་རོ། རིག་འཛིན་རྡོ་རྗེ། བཀྲ་ཤིས་དུ་རུབ། རྣམ་རྒྱལ་གཉེར་མ་པ། ཆོས་ལྡན་ནི་ནང་མི་ལྷན་རྒྱས། ངག་དབང་ཡོན་ཏན་འབྲོག་པ། འཕྲིན་ལས་སོ་ལར་ཀ་ལོ་ནི། ཚེ་རིང་དོན་གྲུབ་ལར་རྗེ། བཀྲ་ཤིས་དངོས་གྲུབ་རིན་བྲིས། དགེ་ཚོགས་ཚོགས་པ་ཟངས་དཀར་དང་མ་ཟ་ཡུ་ནི་ཡན་ནི་ཁྲི་པ་དང་ཁག་ཁུར་པ་ཚང་མ་ལ་རྐྱང་ཕྱག་ཆོས་སྐུལ་ཚོགས་པའི་ཕྱོགས་ནེ་སྙིང་ནེ་ཐུགས་རྗེ་ཆེ་དང་རྗེས་སུ་ཡི་རང་ཞུ་མཛད་འདུག། སྟོག་ཕན་བདེ་ཚོགས་པའི་ཁྲི་པ་དོན་གྲུབ་རྣམ་རྒྱལ་ལི་དབུ་ཁྲིད་དི་ནང་ང་ལོ་གསུམ་དྲང་པོ་དང་མཉམ་པོ་ཞབས་ཏོག་ཞུས་ཏེ་སྟིང་ནེ་ཚོགས་པའི་ལོ་འཁོར་རི་ཇེ་ནེ་རལ་བོ་ཌི་ཚོགས་པ་ཚོགས་ཏེ་ལས་ཚན་པ་སོ་མ་ཀུན་བདམས་མ་མཛད་དེ་ཨིན་ནོག། ཨི་བོ་ནང་བཞིན་སྐུ་ཞབས་རྡོ་རྗེ་ཚེ་རིང་འཇིགས་བྱེད་ཁྲི་པ། སྐུ་ཞབས་བཀྲ་ཤིས་རྡོ་རྗེ་ཤང་ང་ར་ཁྲི་པ་གཞོན་པ། སྐུ་ཞབས་ཚེ་དབང་རྡོ་རྗེ་ཞའོ་གྲོང་སྤྱི་དང་སྐུ་ཞབས་བཀྲ་ཤིས་ཕུན་ཚོགས་བུ་ཁྲིད་དངུལ་གཉེར་ལ་བདམས་མ་མཛད་དེ་ཨིན་ནོག། ལམ་སྒྲོན་བདེ་སྐྱིད་ཚོགས་པའི་ཕྱོགས་ནེ་ཆོས་སྐུལ་ཁྱབ་བསྒྲགས། ཐོ་རེ་ཡང་ན་ཆོ་འཕྲུལ་ཟླ་བ་དང་པོའི་ཚེས་པ་ 13 མི་ཞག་ག་ཉིན་གུང་ང་སྐྱབས་རྗེ་འབྲུག་པ་མཁའ་འགྲོ་རིན་པོ་ཆེ་སྐུ་མདུན་ནེ་ཚེ་འདས་ཀུན་ནི་དོན་ལ་ཆང་བ་དང་ཕི་ཏོག་མར་མེ་སྨོན་ལམ་བཀའ་དྲིན་བསྐྱང་མཛད་ཅེས་ཨིན་ནོག། ནངས་ལ་ཡང་ན་ཆོ་འཕྲུལ་ཟླ་བ་དང་པོའི་ཚེས་པ་ 14 ཞག་ག་སྐྱབས་རྗེ་འབྲུག་པ་མཁའ་འགྲོ་རིན་པོ་ཆེ་སྐུ་མདུན་ནེ་ཕི་ཏོག་སེང་གེ་རྩེ་བའི་སྒོ་ནེ་གཅོད་རྒྱས་པ་བཀའ་དྲིན་བསྐྱང་མཛད་ཅེས་ཨིན་ནོག། ཨག་གླིང་ཨུ་རྒྱན་བདེ་ཆེན་ཆོས་འཁོར་གླིང་དགོན་པའི་ཀ་སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེ་དབུ་བཞུགས་སི་ནང་ང་མ་ཎི་དུང་ཕྱུར་བསགས་སྒྲུབ་མཛད་དིན་ཡོད་མཁན་བོ་བཞེངས་གྲུབ་སྐྱོད་དེ་ཐོ་རེ་ཡང་ན་བོད་ཟླ་དང་པོའི་ཚེས་ 13 མི་ཞག་ག་རིན་པོ་ཆེ་མཆོག་གི་དད་ལྡན་མི་མང་ཀུན་ལ་འཕགས་པ་སྤྱན་རས་གཟིགས་ཀྱི་ཚེ་དབང་སལ་ལ་མཛད་ཅེས་ཨིན་ནོག། ཡང་བོད་ཟླ་དང་པོའི་ཚེས་ 14 དང་ 15 ཀུན་ལ་བསྙེན་གནས་དང་སྨྱུང་གནས་སི་གྲ་སྒྲིག་གང་མཛད་དེ་ཡོད་དེ་ནོག། མི་མང་སུ་ཞིག་བསྙེན་གནས་དང་སྨྱུང་གནས་སྲུང་འདོད་ཡོད་ན་ཐོ་རེ་ཛ་རེ་སྟིང་ནེ་བསྙེན་གནས་སི་ལུང་སལ་ལ་མཛད་ཅེས་ཨིན་ནོག། མི་མང་རྐང་མང་སྐྱོད་ཅེས་ལ་བྱམས་བརྩེ་ཆོས་སྐུལ་ཚོགས་པའི་ཕྱོགས་ནེ་ཆོས་སྐུལ་ཁྱབ་བསྒྲགས་མཛད་འདུག། མི་མང་ཀུན་ནི་ཕི་ཡ་བཞུགས་ས་དང་དོན་ཏང་ངི་གྲ་སྒྲིག་ཡོད་དེ་ནོག། बॉडी लैंग्वेज को लेके बहुत ज़ोर शोरों से हर तरफ से ही जो है इसको कैसे ऊपर उठाया जाए और इस लैंग्वेज को किस तरह रिकग्नाइज़ किया जाए, उस पे बहुत काम चल रहा है। वहीं लद्दाख बुद्धिस्ट एसोसिएशन और यूनिवर्सिटी ऑफ लद्दाख ने कोलैबोरेशन में 40 दिन का ये क्लास शुरू किया। तो बहुत अच्छी खबर ये बताई गई कि वाइस चांसलर, उनका कहना है कि Buddhist research centre भी होना यूनिवर्सिटी में कितना ज़रूरी है। आइए दिखाते हैं एक रिपोर्ट। शुरुआती दौर से भुटी लैंग्वेज के ऊपर अभी लेवल 1 एंड लेवल 2 की जो हमने सर्टिफिकेट दी हैं, इसके बाद अब हम एक डिप्लोमा स्टार्ट करेंगे साथ में। मुझे लगता है कि जल्दी ही स्टार्ट कर लेंगे। उसके बाद advance diploma, then हम उसके बाद पीजी डिप्लोमा करेंगे। इससे क्या होगा कि इस लैंग्वेज के ज़रूरत के हिसाब से हमारे पास, जैसे अभी जब बातें हो रही थी तो एक विद्यार्थी को जब ऑफ़र मिला या ऑफ़र मिलने की बात थी दूरदर्शन से, तो उससे बोला गया कि अगर आपके पास भुटी लैंग्वेज की कोई सर्टिफिकेट हो तो बताइए। तो वो सर्टिफिकेट हमने, मतलब यहाँ मिल ही नहीं रही थी। तो मुझे ऐसा लगता है कि इस स्क्रिप्ट को जानने के लिए हमें ये प्रयास करने चाहिए, इसलिए हमने, यूनिवर्सिटी ऑफ लद्दाख ने ये प्रयास किया। अब जैसा मैंने बताया कि अगला स्टेप ये होगा कि ये चलता रहेगा L1, L2, इसके बाद हमारे पास एक डिप्लोमा आएगा, then advance diploma and PG diploma आएगा। प्लस हमने अब Buddhist research centre को मजबूत करने के लिए अब प्रयास करूँगा कि दुनिया भर के जितने भी धर्मगुरु हैं, खासकर बुद्धिस्ट स्टडीज़ के साथ जो जुड़े हैं, उनको यहाँ बुलवाऊँगा और यहाँ पे हम लोग उस समय की स्क्रिप्ट में जो ज्ञान है, जो बातें कही गई हैं, उस पर रिसर्च हो और उसके बाद जीवन में कैसे उपयोग हो, वहाँ उस समय कौन कौन से वाद्य यंत्र इस्तेमाल होते थे, रिसर्च सेंटर में सब कुछ होगा। तो जैसे उन्होंने कहा है कि किस तरह से लैंग्वेज को बढ़ावा देना चाहिए, वहीं 250 लोगों ने, बड़े बूढ़े, बच्चे, औरतें, आदमी, सब ने जो है इस क्लास में भाग लिया और उनका ये कहना है कि ये क्लास जो है उनके लिए बहुत अच्छा साबित हुआ। आर्चरी एसोसिएशन की तरफ से एक प्रेस कॉन्फ्रेंस दिया गया है, उनमें उन्होंने ये बताया है कि स्टेक होल्डर्स में किस तरह से परिवर्तन लाया गया है। एक्स एमपी जो पहले प्रेसिडेंट रहे, वो अभी भी वही स्थान जो है वही संभालेंगे और ये बहुत जल्द जो है आर्मी के साथ कोलैबोरेट करते हुए नेशनल टूर्नामेंट जो है वो ऑर्गेनाइज करेंगे, जो कि 20 मार्च से शुरू होगा। ऑनलाइन फॉर्म्स जो है उन्होंने जारी कर दिया है। 15 मार्च को जो है वो लास्ट डेट है और कोई भी पार्टिसिपेंट्स आपको लगता है कि आपको भाग लेना चाहिए या आप में बहुत सारी कैपेबिलिटीज़ है, तो आप इस फॉर्म को भर सकते हैं। Recently ང་དང་ངི་ལྡི་ལི་ཡ་ཨར་ཅི་རི་ཨེ་སོ་སི་ཨེ་ཤན་ཨོཕ་ཨིན་ཌི་ཡའི་ཇེ་ནེ་རལ་ཨ་ཟུག་བོ་ཌི་མི་ཊིང་ཨིན་ན་ཏེ་ནེ་ང་དང་ལ་དྭགས་སི་ཕི་ཡ་ཡང་ཨི་ཝེནཊ་རིགས་ང་དང་ཨོར་ག་ནའིཛ་ཅོ་ཅེས་སི་ང་དང་སྐབས་ཐོབ་ཁན་ནི་སྐོར་ལ་ཙ་པིག་ཞིག་ཞུ་ན་ཏེ་ཞག་ཇེ་ནེ་རལ་བོ་ཌི་ན་ཏེ་ནེ་ང་དང་པྲེ་སི་ཌེནཊ་སབ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནང་བློ་བཟང་ཤེས་རབ་སྐུ་མདུན་གུན་ཁོང་ནི་ཨར་ཅི་རི་ཨེ་སོ་སི་ཨེ་ཤན་ནི་ང་དང་ཚོགས་འདུ་ཆེན་མོའི་ནང་འཛོམས་ཏེ་ཏེ་ནེ་ཏེ་ནང་ང་དང་ཨི་ཝེནཊ་གསུམ་ང་དང་ལ་དྭགས་ལ་ཅོ་ཅེས་སི་ད་ལོ་ང་དང་སྐབས་ཐོབ་སྟེ་འདུག། ཏེ་ནང་ནེ་ཅིག་ཅིག་ང་དང་ནོརཐ་ཛོན་བོ་ཁེ་ལོ་ཨིན་ཌི་ཡ་ནོརཐ་ཛོན་ང་དང་ཅེམ་པིཡན་ཤིབ་བོ་ང་དང་མཛད་ཅེས་ཨིན་ནོག། ཡང་ཏེ་ཙོགས་ལ་ཨོལ་ཨིན་ཌི་ཡ་ཝུ་མེནས་རེང་ཀིང་ཅེམ་པིཡན་ཤིབ་བོ་ང་དང་མཛད་ཅེས་ཨིན་ནོག། ཡང་ཏེ་ན་ཙོགས་ལ་ང་དང་སི་ཊི་ཊུར་ན་མེནཊ་ཟེར་ཏེ་ང་དང་ཨར་ཅི་རི་ཨེ་སོ་སི་ཨེ་ཤན་ནི་ཕྱོགས་ནེ་ཡང་ང་དང་རང་ལ་དྭགས་སི་ནང་ང་དང་ཡང་ནང་ཁུལ་གྱི་ང་ཏི་ཨར་ཅར་ཚང་མའི་ཕི་ཡ་ཀམ་པི་ཊི་ཤན་ཅིག་བོར་ར་མཛད་དེ་ནོག། ཡ་ཏེ་ན་ཙོགས་ལ་ང་དང་ངི་ཌིས་ཊ੍రిག་ཉིས་ཀོའི་ཀ་ང་དང་ཌིས་ཊ੍రిག་ཅེམ་པིཡན་ཤིབ་ཅིག་ད་ལོ་ཡང་མཛད་ཅེས་ཨིན་ནོག། ཡང་ཏེ་ན་ཙོགས་ལ་ཏེ་ནེ་སི་ཊེཊ་ཅེམ་པིཡན་ཤིབ་ཅིག་ཡང་མཛད་ཅེས་ཨིན་ནོག། ཀ་བོ་ཌིས་ཊ੍రిག་ཉིས་ཀོའི་ནང་ནེ་ཊོབ་ཨར་ཅར་གུན་ཡོང་སྟེ་ཡང་ཏེ་ན་བོའི་ནང་ང་ང་དང་ཡོང་ཅེས་ཅན་ནི་ནེ་ཤ་ནལ་གུན་ནི་ནང་ང་ཇུ་ནི་ཡར་སབ་ཇུ་ནི་ཡར་ནང་ང་དང་སི་ནི་ཡར་གུན་ནི་ཊིམ་གུན་ནང་སེ་ལེཀ་མཛད་དེ་ཏེ་ནེ་ཡོང་ཅེས་ཅན་ནི་ནེ་ཤ་ནལ་གུན་ནི་ནང་ང་ཏི་ཀ་ལ་མཛད་ཅེས་ཨིན་ནོག། ཡང་ཨིན་ན་བོ་ཙོགས་ལ་ཏེ་ནེ་རེ་བ་ཅོན་ཡོང་ཅེས་ཅན་ནི་ང་དང་ཏུས་གུན་ནི་ནང་ང་དང་འི་ཨར་ཅི་རི་བོ་ཚད་རྒྱལ་ལ་ཞིག་ག་ཁྱེར་ཏེ་ང་ཏི་ལ་དྭགས་ནེ་ཡང་ང་ཏི་ཊེ་ལེན་ཊེཌ་ཨར་ཅར་མང་པོ་ཕིང་ཅེས་སི་ང་ཞ་ཨེ་སོ་སི་ཨེ་ཤན་ནི་བརྩོན་འགྲུས་ཨིན། ཐུགས་རྗེ་ཆེ། ཇུ། དག་ས་ཀ་བདེ་ལེགས་སེ་མོལ་ལ་མཛད་ཁན་བོའི་ཀ་ཀ་ཟུག་གི་ནེ་ཤ་ནལ་ལེ་ཝེལ་ལི་ཊུར་ན་མེནཊ་གསུམ་བཞི་ཅིག་ང་དང་ལ་དྭགས་སི་ནང་ད་ལོ་ཅོ་ཅེས་ཨིན། སི་ཊི་ཊུར་ན་མེནཊ་ནོརཐ་ཛོན་ནང་ཝི་མེན་ NRT ཞུས་ཏེ་ཏེ་ན་ཙོགས་ལ་ཌིས་ཊ੍రిག་ཉིས་ཀའི་ཀ་འི་གུན་ནི་ཌེཊ་ནང་ཊའིམ་ནང་སྐེ་ཌུལ་ཚང་མ་སྟིང་ནེ་ཡང་སོ་སོ་ང་ཞའི་ཨེ་ནའུན་སི་ཅོ་ཅེས་ཨིན་ནོག། ངས་སྟིང་ནེ་ཞུ་བ་ཕུལ་ལེན། ང་ཞའི་ཇེ་ནེ་རལ་སེ་ཀེ་ཊ་རི་ཨོ་ནོ་རེ་བལ་ཀའུན་སི་ལར་བློ་བཟང་ཤེས་རབ་སྐུ་མདུན་ལ་ཏེ་ནེ་ཨིན་ན་ཨབ་ཀ་མིང་ཐོ་རེ་མཱརཆ་ 20 ནེ་ཕར་ལ་འགོ་འཛུགས་ཆ་ཅེས་ཅན་ནི་ཨི་ཝེནཊ་བོའི་སྐོར་ལ་ཉེ་རང་མོལ་ལ་མཛད་ཅེས་ལ། ཚང་མའི་སང་སྔན་ལ་ཏེ་ནེ་ངེ་ཞ་མི་ཌི་ཡ་པ་ལྷན་རྒྱས་ ང་ཞ་ཨར་ཅི་རི་ཨེ་སོ་སི་ཨེ་ཤན་ནི་པར་ཙོགས་ཤིག་ཚོར་ར་རག། ཉེ་ཞ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ནམ་ནམ་ང་ཞ་ཨི་ཙོགས་ལ་པྲེས་ཀོན་ཕ་རེནས་ཅོ་ཟ་ནེ་ཉེ་ཞ་ཚང་མ་ཊའིམ་མི་ཀ་སྐྱོད་དེ་ང་ཞ་ཨི་ཨ་ཟུག་གུན་གནས་ཚུལ་གུན་མི་མང་ཚག་པ་ལེབ་བཅུག་ཅེས་ལ་ཉེ་ཞ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་མང་པོ་ཊའིམ་མ་ནེ་ན་ལ་ཏེ་ནེ་ཡོ་དྷ་ཨར་ཅི་རི་ཀབ་ཡོ་དྷ་ཨར་ཅི་རི་ཅེམ་པི་ཡན་ཤིབ་2025 ཏེ་ཨིན་ཌི་ཡན་ཨར་མི་ཕྱོགས་ནེ་ཨོར་ག་ནའིཛ་ཅོས་ཏེ་ནོག་ཡ་ལེ། ཀ་བོ་སི་ཝིལ་ཨར་ཅར་གུན་ནི་ཕི་ཡ་ལེ། ཀ་བོ་ཏ་རུ་ཨ་ཆ་ཅེ་ནོག། ཏེ་ནེ་ཏ་རུའི་དགོན་པའི་མདུན་ན་གྲའུན་ཌ་ཞིག་ཡོད་ཀྱག། ཏེ་བོའི་ཀ་ཏེ་ནེ་ཊུར་ན་མེནཊ་བོ་ཧྲུལ་ལ་མཛད་ཅེས་ཟེར་ནོག། ཏེ་ནེ་ཏ་རིག་གི་21 ཏ་རིག་གི་ཞག་ག་ཉེ་རང་ལེ་ཇུ་ནི་ཡར་བོའིས་གརལས་ཉིས་ཀའི་ཕི་ཡ་ཊུར་ན་མེནཊ་བོ་ཨ་ཀ་ཧྲུལ་ལ་མཛད་ཅེས་ཟེར་ནོག། ཏེ་ན་ཙོགས་ལ་སབ་ཇུ་ནི་ཡར་བོའིས་གརལས་ལ་ཏེ་ནེ་ཏེ་ན་ཞག་ག་21 ཏ་རིག་གི་ཞག་ག་ཏ་རུའི་གྲའུན་ཌ་ནི་ཀ་ཧྲུལ་ལ་མཛད་ཅེས་ཟེར་ནོག། ཇུ་ནི་ཡར་ནང་སབ་ཇུ་ནི་ཡར་ཨིན་ཌི་ཡན་རའུན་ཌ་མ་ནེ་ཡང་ཀམ་པི་ཊི་ཤན་མེད་ཀྱག། ཏེ་ན་ཊིམ་ཀམ་པི་ཊི་ཤན་ནང་མེད་ཀྱག། ཨིན་ཌི་བི་ཇུ་ཨལ་ཀམ་པི་ཊི་ཤན་བོ་ཡོད་ཀྱག་སྐྱོད་ད་ལེ། ཏེ་ན་ཙོགས་ལ་སི་ནི་ཡར་ཀེ་ཊ་གོ་རི་ནང་སི་ནི་ཡར་མེནས་ལ་རི་ཀར་ཝི་ཀམ་པི་ཊི་ཤན་ཡོད་ཀྱག། ཏེ་ན་སི་ནི་ཡར་མེནས་ལ་རི་ཀར་ཝི་ནང་ཊིམ་ཀམ་པི་ཊི་ཤན་ནང་ཡོད་ཀྱག། ཨིན་ཌི་བི་ཇུ་ཨལ་ཀམ་པི་ཊི་ཤན་ནང་ཡོད་ཀྱག་ཡ་ལེ། ཏེ་ནེ་ཕོམ་གུན་ཉེ་ཞ་ཨོན་ལའིན་བརྒྱུད་དེ་ཏེ་ན་ང་ཏང་གསར་ཤོག་པ་ཚང་མའི་ཐུ་རུ་ང་ཞའི་ཝའི་རལ་ཅོས། ཏེ་ནེ་གུ་གལ་ PDF ཅིག་ཡང་ཏེ་ཡང་ང་ཞའི་ཝའི་རལ་ཅོས། ཏེ་ནེ་ཨི་བོ་ཝཊས་ཨེབ་ཐུ་རུ་ང་ཞའི་མི་མང་ཚང་མ་ལ་ལེབ་བཅུག་ཅེས་སི་བརྩོན་འགྲུས་ཅོ་ཡིན་ཡ་ལེ། ཏེ་ནེ་ཏེ་བོའི་ཀ་གལ་ཏེ་ཕོམ་བོམ་སྐངས་ཏེ་སྟིང་ནེ་ཡང་ཉེ་ཞ་ཀུ་ཨེ་རིས་ཅི་ཏོང་ཡོད་ན་ཨི་མོ་བཱའིལ་ནམ་བར་བོ་ནོཊ་ཅོ་ཨ་མཛད། 9419218520 ཅིག་ཡང་ཅིག་ 9419178663། ཨི་བོའི་ཀ་ཉེ་ཞའི་ཕོམ་བོ་སྐངས་ཏེ་ཝཊས་ཨེབ་ཅོ་ནང་འགྲིག་ཅེས་ཟེར་ནོག། ཡང་ཀུ་ཨེ་རིས་ཅི་ཏོང་ཡོད་ན་ཨི་བོའི་ཀ་ཉེ་ཞའི་ཏི་ཡ་མཛད་ཅེས་ཡ་ལེ། ཏེ་ནེ་ལཱསྚ་ཌེཊ་ཕོམ་སབ་མི་ཤན་ནི་ལཱསྚ་ཌེཊ་བོ་ཁྱེར་ཏེ་ནང་ལེ་ 15 མརཆ་ 2025 ཕི་ཏོག་ག་རི་ 3 ཚུགས་པ་ཨེག་ཛེཀ་ནེ་ན་མཛད་ཅེས་ཟེར་ནོག། ཏེ་སྟིང་ནེ་ཕོམ་སབ་མི་ཤན་ཏེ་ནེ་ཡང་ཅི་ཀ་ཟུག་ཅི་ཨེགས་ཀིའུ་ཛ་ཡོད་ནང་ནེ་ན་མཛད་ཅེས་མ་ནོག་སྐྱོད་ད་ལེ། एडवर्टीजमेंट, अनाउंसमेंट या कोई भी नोटिस आपको देना है तो stance media production में दिए हुए नंबरों पे आप कांटेक्ट कर सकते हैं। तब तक के लिए मैं रिगजिन वांगमो, स्टैंस मीडिया के लिए।